ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ68. ܟܐ ܩܐܡ ܐܠܗܐ، ܟܐ ܒܪܒܙܝ ܕܫܡܢ̈ܗ، ܘܥܪܩܝ ܣܢܝܢ̈ܗ ܡܢ ܩܡܗ. ܐܝܟ ܕܦܐܫ ܒܘܪܒܙܐ ܬܢܢܐ ܒܪܒܙܬ ܠܗܘܢ، ܐܝܟ ܕܦܫܪܐ ܫܡܥܐ ܡܢ ܩܡ ܢܘܪܐ، ܬܠܩܝ ܒܝܫ̈ܐ ܡܢ ܩܡ ܐܠܗܐ. ܘܙܕܝܩ̈ܐ ܚܕܝ، ܦܨܚܝ ܩܡ ܐܠܗܐ، ܘܗܘܝ ܦܨܝܚ̈ܐ ܒܚܕܘܬܐ. ܫܒܚܘܢ ܠܐܠܗܐ، ܙܡܘܪܘܢ ܫܡܗ، ܡܪܡܘܢ ܠܪܟܒܐ ܒܕܫܝܬ̈ܐ. ܡܪܝܐ ܝܠܗ ܫܡܗ، ܘܦܨܘܚܘܢ ܩܡܗ. ܒܒܐ ܕܝܬܘܡ̈ܐ ܘܕܝܢܐ ܕܐܪ̈ܡܠܝܬܐ، ܐܠܗܐ ܒܡܥܡܪܐ ܕܩܘܕܫܗ. ܐܠܗܐ ܟܐ ܡܬܒ ܝܚܝܕܝܐ ܒܒܝܬܐ، ܟܐ ܦܠܛ ܐܣܝܪ̈ܐ ܒܡܢܬܝܬܐ، ܐܝܢܐ ܡܪ̈ܘܕܐ ܟܐ ܫܪܝ ܒܕܘܟܬܐ ܨܗܝܬܐ. ܐܠܗܐ، ܒܦܠܛܘܟ ܩܡ ܛܝܦܘܟ، ܒܦܣܥܬܘܟ ܓܘ ܒܪܝܐ، ܐܪܥܐ ܫܥܫ ܠܗ. ܐܘܦ ܫܡܝܐ ܡܘܢܛܦ ܠܗܘܢ ܡܢ ܩܡ ܐܠܗܐ، ܐܗܐ ܣܝܢܝ ܡܢ ܩܡ ܐܠܗܐ، ܐܠܗܐ ܕܝܣܪܝܠ. ܡܛܪܐ ܕܪܙܝܐ ܡܘܪܝܙ ܠܘܟ ܐܠܗܐ، ܠܝܪܬܘܬܘܟ ܟܕ ܟܫܚ ܠܗ ܐܢܬ ܡܩܘܝܐ ܠܘܟ. ܚܝܘܬ̈ܐ ܕܝܘܟ ܬܒ ܠܗܘܢ ܓܘܗ. ܗܘܕܪܘܟ ܒܛܒܘܬܘܟ ܩܐ ܡܣܟܢ̈ܐ ܐܠܗܐ. ܡܪܝܐ ܟܐ ܝܗܒܠ ܚܒܪܐ، ܡܫܚܕܢܝܬ̈ܐ ܕܝܗ ܥܣܟܪ ܓܘܪܬܐ. ܡܠܟ̈ܐ ܕܚܝܠܘ̈ܬܐ ܟܐ ܥܪܩܝ، ܟܐ ܥܪܩܝ، ܘܥܡܪܢܬܐ ܕܒܝܬܐ ܟܐ ܦܠܝܐ ܣܠܒܬܐ. ܒܬ ܕܡܟܝܬܘܢ ܒܝܠ ܓܘܡܢ̈ܐ، ܓܘܠܦܢ̈ܐ ܕܝܘܢܐ ܩܪܝܡܐ ܒܣܐܡܐ، ܘܦܪ̈ܗ ܒܕܗܒܐ ܙܪܕܐ. ܟܕ ܒܘܪܒܙ ܠܗ ܐܠ ܫܕܝ ܡܠܟ̈ܐ ܓܘܗ، ܬܘܠܓܢܐ ܓܘ ܨܠܡܘܢ. ܛܘܪܐ ܕܐܠܗܐ ܛܘܪܐ ܕܒܝܫܢ، ܛܘܪܐ ܕܪ̈ܘܡܝܬܐ ܛܘܪܐ ܕܒܝܫܢ. ܩܡܘܕܝ ܚܝܪܝܬܘܢ ܒܟܝܠܐ، ܝܐ ܛܘܪ̈ܢܐ ܕܪ̈ܘܡܝܬܐ؟ ܠܛܘܪܐ ܕܒܣܡ ܠܗ ܠܗ ܐܠܗܐ ܠܬܝܒܐ ܓܘܗ. ܐܘܦ ܡܪܝܐ ܒܬ ܫܪܐ ܓܘܗ ܠܥܠܡ. ܟܠܣܟ̈ܐ ܕܐܠܗܐ ܬܪܬܝ ܪܒܘܬܐ ܝܢܐ، ܐܠܦ̈ܐ ܬܢܝ̈ܐ. ܡܪܝܐ ܓܘܝܗܝ ܝܠܗ، ܣܝܢܝ ܒܩܘܕܫܐ. ܣܝܩ ܠܘܟ ܠܡܪܘܡܐ، ܠܘܒܠ ܠܘܟ ܝܚܣܪ ܝܚܣܝܪܘܬܐ. ܫܩܝܠ ܠܘܟ ܚܠܥܬ̈ܐ ܓܘ ܒܢܝ̈ܢܫܐ. ܘܐܘܦ ܡܪ̈ܘܕܐ ܩܕ ܫܪܐ ܝܗ ܐܠܗܐ ܓܘܝܗܝ. ܒܪܝܟܐ ܝܠܗ ܡܪܝܐ ܝܘܡܐ ܒܝܘܡܐ، ܟܐ ܛܥܢ ܝܘܩܪܢ، ܐܠܗܐ ܦܘܪܩܢܢ ܝܠܗ. ܐܠܗܐ ܐܠܢ، ܐܠܗܐ ܕܦܘܪܩܢܐ ܝܠܗ، ܘܕܡܪܝܐ ܐܠܗܐ ܝܢܐ ܦܠܛܐ ܕܡܘܬܐ. ܡܓܕ ܐܠܗܐ ܒܬ ܛܚܛܚ ܪܫܐ ܕܕܫܡܢ̈ܗ. ܟܟܘܠܬܐ ܕܣܥܪܐ ܕܚܕܪܢܐ ܒܓܢܗ̈ܗ. ܐܡܝܪܗ ܡܪܝܐ: ܡܢ ܒܝܫܢ ܒܬ ܡܕܥܪܢ، ܒܬ ܡܕܥܪܢ ܡܢ ܥܘܡܩܐ ܕܝܡܐ. ܩܕ ܛܡܫܬ ܐܩܠܘܟ ܒܕܡܐ، ܠܫܢܐ ܕܟܠܒܘܟ ܡܢ ܕܫܡܢ̈ܐ ܣܡܗ. ܚܙܐ ܠܗܘܢ ܚܕܪ̈ܝܬܘܟ ܐܠܗܐ، ܚܕܪ̈ܝܬܐ ܕܐܠܗܝ ܡܠܟܝ ܒܡܩܕܫܐ. ܩܘܕܡ ܠܗܘܢ ܙܡܪ̈ܐ، ܒܬܪܝܗܝ ܡܚܝܢ̈ܐ ܕܩܝܬܪ̈ܐ، ܒܓܘ ܕܥܠܝܡ̈ܬܐ ܡܚܝܢ̈ܐ ܕܦܠܓܐ. ܓܘ ܓܡܥܬ̈ܐ ܒܪܟܘܢ ܠܐܠܗܐ، ܠܡܪܝܐ ܐܚܬܘܢ ܕܡܢ ܡܒܘܥܐ ܕܝܣܪܝܠ. ܬܡܐ ܝܠܗ ܒܢܝܡܝܢ ܙܥܘܪܐ ܗܟܝܡܝܗܝ، ܓܘܪ̈ܢܐ ܕܝܗܘܕܐ ܕܣܬܝܗܝ، ܓܘܪ̈ܢܐ ܕܙܒܘܠܘܢ، ܓܘܪ̈ܢܐ ܕܢܦܬܠܝ. ܦܩܘܕ ܝܐ ܐܠܗܐ ܥܘܫܢܘܟ، ܚܝܠܢ ܝܐ ܐܠܗܐ ܡܢܕܝ ܕܦܠܚ ܠܘܟ ܐܠܢ. ܡܢ ܗܝܟܠܘܟ ܥܠ ܐܘܪܫܠܡ، ܩܬܘܟ ܒܬ ܡܝܬܝ ܡܠܟ̈ܐ ܕܫܢ̈ܐ. ܢܓܘܒ ܒܗܝܘܢ ܕܙܝܠܐ، ܓܡܥܬ ܕܙܪܒܢ̈ܐ، ܒܡܘܓܐ ܕܛܝܦ̈ܐ، ܪܦܘܝܐ ܓܢܗ ܒܩܛܛܐ ܕܣܐܡܐ. ܒܪܒܙ ܛܝܦ̈ܐ ܕܦܠܫܐ ܟܐ ܒܣܡܐ ܠܗܘܢ. ܒܬ ܐܬܝ ܓܘܪ̈ܢܐ ܡܢ ܡܨܪܝܢ. ܟܘܫ ܒܬ ܡܪܚܛ ܐܝܕܬܗ ܠܐܠܗܐ. ܝܐ ܡܠܟܘ̈ܬܐ ܕܐܪܥܐ، ܫܒܚܘܢ ܠܐܠܗܐ، ܙܡܘܪܘܢ ܠܡܪܝܐ. ܠܪܟܒܢܐ ܒܫܡܝ ܫܡܝܐ ܩܕܝܡܝܐ، ܗܐ ܟܐ ܝܗܒܠ ܒܩܠܗ ܩܠܐ ܙܪܒܢܐ. ܗܒܠܘܢ ܚܝܠܐ ܠܐܠܗܐ، ܥܠ ܝܣܪܝܠ ܪܡܘܬܗ ܘܚܝܠܗ ܒܪܩܝܥܐ. ܨܡܢܐ ܝܘܬ ܐܠܗܐ ܡܢ ܡܩܕܫܘܟ، ܐܠܗܐ ܕܝܣܪܝܠ، ܗܘ ܕܟܐ ܝܗܒܠ ܩܘܬ ܘܚܝܠܐ ܠܛܝܦܐ، ܒܪܝܟܐ ܝܠܗ ܐܠܗܐ.